ନ୍ୟୁଜ୍‌କେ ଆଜି ଆମେ ସ୍ୱାଗତ କରୁଛୁଁ। ଆଜି ଅଛୁ ଆମେ ଟିଟଲାଗଡ଼ ସହରର ଆଦ୍ୟାଶକ୍ତି ଦେବୀ ମା ଘଣ୍ଟାଶୁଣୀଙ୍କର ମନ୍ଦିରରେ। ମା ଘଣ୍ଟାଶୁଣୀ ଗ୍ରାମ ଟିଟଲାଗଡ଼ ସହରର ଦେବୀ, ତାଙ୍କର ଆଜି ପହଲା ଦୀପ ଆରମ୍ଭ ହଉଛେ। ଇ ଦୀପରେ ଦେଖୁଛନ୍, 7 ଦିନ ତକ୍, 8 ଦିନ ତକ୍ ଇ ଦୀପ ଆସବା ଆର୍ ନବମୀ ଦିନ ମାଙ୍କର ଯାତ୍ରା ହେବା। ତ ଆଜି ପହଲା ଦୀପରେ ଦେଖୁଛନ୍ କେତେ ମାତ୍ରାରେ ଶ୍ରଦ୍ଧାଳୁ ଭକ୍ତମାନେ ଏତ୍କି ହିସାବରେ ଭିଡ଼ ଅଛନ୍, ହଜାର ହଜାର ମାତ୍ରାରେ ଆଜି ପହଲା ଦିନ ଭିଡ଼ ହେଇଛନ୍। ତ ନବମୀ ଯାତ୍ରାରେ କେନ୍ତା ଭିଡ଼ ହେବା, ଆପଣମାନେ ଆକଳନ କରିପାରବେ ଏଇଟା ଦେଖିକରି, ଇ ଭିଡ଼କେ ଦେଖିକରି। ତ ମାଙ୍କର ଆଜି ଯେନ୍ ପହଲା ଦୀପରେ ଦିହାରୀ ଆସିଥିଲେ, ଗଅଁତିଆ ଘରୁ ସିଧାସଳଖ ଆସିକରି ମନ୍ଦିରକେ ଆସିକରି ଦୀପ ଆନିଥିଲେ, ଆର୍ ଦିହାରୀଙ୍କର ଉପରେ ମା ଆସିଥିଲେ। ମା ଆଜି ଯେନ୍ ହିସାବରେ ବ୍ୟବସ୍ଥା ହେବା, କେନ୍ତା କାଣା ରହେବା ବ୍ୟବସ୍ଥାଟା, ସେ ଉପରେ ପଚରା ପୁଚରି କରବାର୍ ଲାଗି, ଭକ୍ତମାନଙ୍କର କଥା ବୁଝବାର୍ ଲାଗି ମା ବି ନିଜେ ଆସିଥିଲେ। ଆଉ ଭକ୍ତମାନେ ଏନେ କେନ୍ତା ହିସାବରେ ରହୁଛନ୍, ତାଙ୍କର ପ୍ରତିକ୍ରିୟା ନେମା। ଆସୁନ୍ ଦେଖମା କେନ୍ତା କାଣା କହୁଛନ୍ ଇନର ଭକ୍ତ ଶ୍ରଦ୍ଧାଳୁମାନେ, ଆଉ ଯେନ୍ କମିଟିମାନେ ଅଛନ୍, ତ କେନ୍ତା ହିସାବରେ ସେମାନେ ରହୁଛେ ଇନର ବର୍ତ୍ତମାନ ନବମୀ ଯାତ୍ରାଟା, ଦଶହରା ଯାତ୍ରାଟା, ମା ଘଣ୍ଟାଶୁଣୀଙ୍କର ଯାତ୍ରାଟା କେନ୍ତା ରହେବା, ଆମେ ସିଧାସଳଖ ଯାଇକରି ପଚରାମା। ରଶ୍ମିତା ଦର୍ଜି, ଟିଟଲାଗଡ଼ରୁ କହୁଛେଁ। ହଁ, ଆଜି ମାଙ୍କର ଦୀପ ଦର୍ଶନ କରବାର୍ ଲାଗି ଆସିଥିଲେ, କେନ୍ତା କାଣା ରହିଲା? ବହୁତ ବଢ଼ିଆ ଲାଗଲା। ମାଙ୍କ ଆଶୀର୍ବାଦ ଆମର ଉପରେ ସବୁବେଳେ ଅଛି। ଆମେ ବହୁତ ବିଶ୍ୱାସରେ ସବୁବେଳେ ଦର୍ଶନ କରି ଆସୁଛୁ। ମୁଇଁ ବୁଦ୍ଧିଆ ଆଚାର୍ଯ୍ୟ। ଆଜି ମାଙ୍କର ପହଲା ଦୀପ ଆଇଛେ, କେନ୍ତା କାଣା ବ୍ୟବସ୍ଥା ହେଇଛେ, ଆଉ ଆଗକେ କାଣା ରହେବା, ଏ ଉପରେ କାଣା କହେବେ ଆଜ୍ଞା? ଆଜି ମା ଘଣ୍ଟାଶୁଣୀଙ୍କର ପ୍ରଥମ ଦୀପ ଆଇଛେ। ଇ ଦୀପ ଅଷ୍ଟମୀ ତକ୍ ଆଇବା। ଆଜି ପ୍ରଥମ ଦୀପରେ ହଜାର ହଜାର ଶ୍ରଦ୍ଧାଳୁ ମାଙ୍କ ଦରବାରରେ ଉପସ୍ଥିତ ଥିଲେ। ଆଉ ଆସନ୍ତା 11/10/2024 ଶୁକ୍ରବାର ଦିନ ମାଙ୍କର ନବମୀ ଯାତ୍ରା ଅଛି। ନବମୀ ଯାତ୍ରାରେ ମା ଏଥର ଗଲାଥର ଭଳିଆ ଏଥର ଅନୁମତି ଦେଇଛନ୍ ପୁରା ସହର ପରିକ୍ରମା କରବା ଲାଗି। ସହର ପରିକ୍ରମା କରବା ଲାଗି ସାତଟା ଭଲ୍ ଆକର୍ଷଣୀୟ ବାଜା ବି ଏଥର ବନ୍ଦୋବସ୍ତ ହେଇଛେ, ଅନ୍ନଭୋଗର ବ୍ୟବସ୍ଥା ହେଇଛେ, ଜଳପାନର ବ୍ୟବସ୍ଥା ହେଇଛେ। ଆଉ ବିଗତ ବର୍ଷକେ ଆମେ ଦେଖିକିରି ଏଥର ଆକଳନ କରାହଉଛି ଯେ ଅପ୍ରବଳ ଲୋକ ହେବେ। ଆଉ ସେଥିଲାଗି ଆମକୁ ସ୍ଥାନୀୟ ପ୍ରଶାସନ, ମନ୍ଦିର କର୍ତ୍ତୃପକ୍ଷ ବି ପୁରା ସମ୍ପୂର୍ଣ୍ଣ ସହଯୋଗ କରୁଛନ୍। ମା ଘଣ୍ଟାଶୁଣୀ ସେବା ସମିତି ତରଫରୁ ସମସ୍ତ ବ୍ୟାପକ ବ୍ୟବସ୍ଥା ଚାଲିଛେ, କେନ୍ତି ସୁରୁଖୁରୁରେ ମା ଘଣ୍ଟାଶୁଣୀଙ୍କ ପ୍ରସିଦ୍ଧ ଯାତ୍ରା, ଇ ଯାତ୍ରାରେ ଆମ ଅଞ୍ଚଳ, ଆଖପାଖ ଅଞ୍ଚଳ ସମସ୍ତ ମାଙ୍କ ଦରବାରରେ ଆସି ଉପସ୍ଥିତ ଅଛନ୍, କେନ୍ତାକରି ସୁରୁଖୁରୁରେ ହେବା, ସେଥିଲାଗି ଆମର୍ ମା ଘଣ୍ଟାଶୁଣୀଙ୍କର ପ୍ରାର୍ଥନା। ମାଙ୍କର ଦୀପ ଆଇଛେ, ପହଲା ଦୀପ, କେନ୍ତା କାଣା ହେଇଛେ, ବ୍ୟବସ୍ଥା ହେଇଛେ? ପହଲା ଦୀପ ଇଟା ହେଲା, ଆଜି 7 ଦିନ ତକ୍ ଇଟା ଆମର୍ ଦୀପ ଆସବା। ଆଉ 7 ନମ୍ବର ଦିନେ ଯେନ୍ଟା ଆମର୍ ଶୁକ୍ରବାର 11 ତାରିଖ, ଯେନ୍ଟା ଆମର୍ ମେନ୍ ଯାତ୍ରା ହେବା। ଇଟା ପୂର୍ବରୁ କେନ୍ତା କାଣା ଚାଲିଥିଲା? ଏନ୍ତା ସାତ ଏକା ଥିଲା କି ଏନ୍ତା ଆଉ ଅଧିକା? ଇଟା ପୂର୍ବରୁ ତ ଆଗରୁ ଆମେ ସେ ପୂଜିତିଆ ଯେନ୍ 16 ଦିନ ହେଲା, ସେଦିନ ଆମର ବତୀ ଜଲା ହଉଥିଲା। ତାପରେ ଆମର ଏବେ ସେଟାକେ ଆମେ 7 ଦିନ କରିଦେଲୁନ। ହଁ। ତ ଯାତ୍ରାଟା କେତେ ତାରିଖ ହେବା ଆମ ଘଣ୍ଟାଶୁଣୀ ମାଙ୍କରଟା? 11 ତାରିଖ ଶୁକ୍ରବାର ଦିନ। ତ ଲୋକ ସଂଖ୍ୟା କେନ୍ତା କାଣା ହେସନ୍ ଏଇ ଉପରେ? ଲୋକ ତ ମାନେ କହବାଟା ତ କମି ହେଇଯିବା, ମାନେ ଜାଗା ଠିଆ ଉଠବାର୍ ଲାଗି ମୁସ୍କିଲ ହେଇଯାଉଛି। ବହୁତ ଭିଡ଼ ହେସି, ଆମର ବହୁତ ବହୁତ ପ୍ରୋଗ୍ରାମ ମାନେ ହେସି, ସବୁ ସେ ନାଚ ମାନେ, ସବୁ ଡ୍ୟାନ୍ସ ମାନେ, ମାନେ ହେସି ସବୁ। ଦେଖୁନ୍, ଆଜି ଅକ୍ଟୋବର 5ରେ ଆଜି ପ୍ରଥମ ଥର ଲାଗି ମା'ଙ୍କର ଦୀପ ପୂଜା ଆରମ୍ଭ ହେଇଛେ। ଆଉ ଏଇଟା ଅଷ୍ଟମୀ ତକ୍ ଚାଲବା ଆଉ ଅକ୍ଟୋବର 11ରେ ମା ଘଣ୍ଟାଶୁଣୀଙ୍କର ପ୍ରସିଦ୍ଧ ନବମୀ ଯାତ୍ରା ଅନୁଷ୍ଠିତ ହେବାକୁ ଯାଉଛି। ଆଉ ଏଥର ମା ଘଣ୍ଟାଶୁଣୀ ସେବା ସମିତି ତରଫରୁ ବ୍ୟାପକ ଆୟୋଜନ କରାହେଇଛି। ଯେହେତୁ ବିଗତ ବର୍ଷ ହଜାର ହଜାର ସଂଖ୍ୟାରେ ଶ୍ରଦ୍ଧାଳୁଙ୍କର ସମାଗମ ହେଇଥିଲା, ସେଟାକୁ ଦୃଷ୍ଟିରେ ରଖିକିନା। ଆପଣଙ୍କର ପରିଚୟ? ମୋର୍ ନାଁ ହଉଛେ ଚକ୍ରଧର ନାଗ। ଘର ହଉଛେ ଗୁଞ୍ଜିତରା, ଟିଟଲାଗଡ଼ ଗୁଞ୍ଜିତରା। ଆପଣ ମାଙ୍କର ଯେନ୍ ଘଣ୍ଟାଶୁଣୀ ମାଙ୍କର ଯେନ୍ ବାଜା ବଜେଇ ଆସୁଛନ୍, କେତେ ଦିନ ହେଲା ବଜେଇ ଆସୁଛନ୍ ଏଟା? ଦେଖୁନ୍, ଇଟା ତ ଆମର୍ ପୂର୍ବ ପୁରୁଷା ପିଢ଼ି ପିଢ଼ି ଚାଲିଗଲେ। ପୂର୍ବ ପୁରୁଷାରୁ ଆମର୍ ପରିବାର ଲୋକେ କାଁ ଜାଣିଲେ କାଁ ମା'ଙ୍କର ସେବା କରି ଆଉଛନ୍, ବାଜାଟା ବଜେଇକିନା ଆମେ ଆଉଛୁ। ଆଉ ମା'ଙ୍କର ଯାତ୍ରା ଖୁସିରେ ଆମେ ବହୁତ, ଆମର୍ ଯେତେ ପିଲା ଅଛନ୍, ସମସ୍ତେ ବହୁତ ଖୁସିରେ ଆମେ ଅଛୁ। ଆଉ ମା'ଙ୍କର ସେବା କରବାର୍ ଲାଗି ଆମେ ମୋ ନାଁ ଅଲେଖ ଦଳବେହେରା। ମା'ଙ୍କର ଆଜି ପ୍ରଥମ ଦୀପ ଆଇଛେ, ଉପରେ କେନ୍ତା କାଣା ପୂଜା ରହେବା, ଏ ଉପରେ କାଣା କହେବେ? ମା ଘଣ୍ଟାଶୁଣୀଙ୍କର ଆଜି ହେଲା ପ୍ରଥମ ଦୀପ ଆଉଛେ। ଆମର ସବୁ ବର୍ଷ ଆମର ଆଶ୍ୱିନ ମାସ ଶୁକ୍ଳ ପକ୍ଷ ନବମୀ ଦିନ ଆମର ଦଶହରା ଯାତ୍ରାଟା ହେସି। 7 ଦିନ ଆଗରୁ ବେଲେ ଆଜି 5 ତାରିଖ, ଆଗାମୀ 11 ତାରିଖରେ ଯାତ୍ରା, ନବମୀ ଯାତ୍ରା ହେବ। ତେଣୁ ଆଜି 5 ତାରିଖ ଦିନ ପ୍ରଥମ ଦୀପ ହେଲା। ଏହିପରି ହିସାବରେ ପୂଜକ ରାଇସିଂଙ୍କ ଘରୁ ପ୍ରତିଦିନ ସନ୍ଧ୍ୟା ସମୟରେ ଆସିବ ଦୀପ, ଆଉ ଏନେ ପୂଜା ଏବଂ ଆଗରୁ ପୂର୍ବକାଳ ଆଗରୁ ଆମର ଯେତେ ଥିଲେ ପୂଜକ, ସେ ସେମାନେ ଷୋଡ଼ ପୂଜା କରୁଥିଲେ, କିନ୍ତୁ ବର୍ତ୍ତମାନ ଆମର ଅଷ୍ଟ ପୂଜା ହଉଛି, 8 ଦିନ ଆମେ ପୂଜା କରୁଛୁ। ଆଗରୁ ତ ପୁରା ମାନେ 9 ଦିନ ଯାକେ ଚାଲିଥିଲା, ବାକି ସେଟା ଏବେକା କମେଇ କରିଦେଇକରି 7 ଦିନ ଯାଉଛି। ହଁ। 7 ଦିନ, ଆଜି ଫାର୍ଷ୍ଟ ଦିନ ଆସଲା, ତାପରେ ଏନ୍ତା କରିକରି ସବୁଦିନ ଆସବା। ତାପରେ ମା ବି ଆଜି ତାଙ୍କର ଫାର୍ଷ୍ଟ ଭକ୍ତମାନଙ୍କୁ ଦର୍ଶନ କରାଲେ। ତାପରେ ଏନ୍ତା କଣ୍ଟିନ୍ୟୁ ଏଟା 7 ଦିନ ଚାଲବା, ଆରୁ ଲାଷ୍ଟ ଦିନ 11 ତାରିଖ ଶୁକ୍ରବାର ଦିନ ପଡୁଛି, ସେଇଦିନ ମା ନଗର ପରିକ୍ରମା କରିବେ। ଟିଟଲାଗଡ଼ ଅଞ୍ଚଳରୁ ଆପଣଙ୍କର ଅଞ୍ଚଳର ଭାଷା, ମୋର ଭାଷା ନ୍ୟୁଜ୍, ସମସ୍ତଙ୍କର ଅଧିକାର।